ଆପଣ ଧରନ୍ତୁ। ଭବନ୍ତୁ। ଆପଣ ଧରନ୍ତୁ ସେଇଟା। ହିରଣ୍ୟଗର୍ଭ ଭୂତସ୍ୟ ଜାତ ପତିରେକ ଆସୀत्। ସଦାଗାର। ପୃଥିବୀं ଦ୍ୟାମୁଦେବାं କସ୍ମै ଦେବାୟ ହବିଷା ବିଧେମ। ଓಂ ଅରଭ୍ୟ ସମ୍ଭୂତ ପୃଥିବୀ ରସାତ ବିଶ୍ୱକର୍ମଣः ସମୋତଦାଗ୍ରେ। तस्य तଷ୍ଟାବିଦତଦ୍ରୁପମେତନ୍ମର୍ଥस्य ଦେବତ୍ୱମାଜାନମଗ୍ରେ। ପଞ୍ଚ ପାଣି ରଖନ୍ତୁ। ପରଣଶ୍ରୀ ବ୍ରହ୍ମାଙ୍ଗୁଷ୍ଠିପୁରୀ କାୟତେ ଚକ୍ଷୁ ବୃହତରଥಂ ଦରେବ କୌସୁମତ୍ୱାତ୍ମା ଛନ୍ଦାଗୁସିଂ ଚ ନିର୍ନାମ ସାମତିତ ନର୍ବାମ ଦିବ୍ୟଯଜ୍ଞ ଚକୀୟಂ ଉଚ୍ଚಂ ନିଶସ୍ବାସ ଗୁରୁତ୍ୱାଦିବଙ୍ଗच्च ସୁପତಂ ବିଷ୍ଣୁ କ୍ରମୋଷି ସପତ୍ନ ଗାୟତ୍ର ଛନ୍ଦାରୋହ ପୃଥିବୀମନ ବିକ୍ରମଶ ବିଷ୍ଣୁ କ୍ରମୋଷି ମୀମାନ୍ତ୍ୟନ୍ଦୋଧମନ ବିକ୍ରମସ୍ୟ ବିଷ୍ଣୁ କ୍ରମଶः ରତ୍ନମନ୍ତା ଜାଗତନ୍ଦୋହ ବିକ୍ରମସ୍ୟ ବିଷ୍ଣୁ କ୍ରମୋଷି ଶ୍ରେୟତନ୍ତା ବିଷ୍ଣୁ ସନ ବିକ୍ରମ ସ୍ୱାହା। ଛାଡ଼ି ଦିଅନ୍ତୁ। ଏ ହୁଳହୁଳି ପକଉନା। ଗୃହ। ନାନୀ, ମଝିରେ ମଝିରେ ହୁଳହୁଳି ପକଉନା। ନାନୀ, ହୁଳହୁଳି ପକଉନା। ଚାଉଳ। ଓಂ ଆଧାର ଗର୍ଭଂ କୁମାର ଦକ୍ଷିଣଂ ପୁରୁଷସ୍ୟାତମିକସବର୍ଣ୍ଣ ଭାସ ଭାସମାନ ରୂପାସ ଶୁଣିମଣିବରଦಂ ପ୍ରଧାନ ସଂଦଧାନ କରାଜେ ନିହିତ ନିଖିଳ ମାତଂ ମାତସିତଂ ସୀତାନାମତିଶୟ ଗୁଣଭାଜଂ ଚିନ୍ତୟେତ୍ ବିଘ୍ନରାଜ। ପୂର୍ବସ ଗଣପତି ଆଦି। ଅୟମାରମ୍ଭ କର୍ମ। ଶୁଭାୟ ଶୁଭମୟମାରମ୍ଭ କର୍ମ ଶୁଭାୟ ଶୁଭମାରମ୍ଭ କର୍ମ ଶୁଭାୟ ସଂଶୁଭಂ ଭବନ୍ତୁ। ସର୍ବମଙ୍ଗଳମାଙ୍ଗଲ୍ୟଂ ବରଣୀ ବରଦଂ ଶୁଭ ନାରାୟଣ ଅଭିଗତାତୁ ସିଦ୍ଧ୍ୟରଥಂ ପୂଜିतो ଯସୁରାସୁରେ ସର୍ବବିଘ୍ନ ବିନାଶାୟ ଗଣାଧିପତये ନମଃ। ଗଣପତ୍ୟାଦି ନମଃ ସ୍ୱାହା। ହରତି ପୁଷ୍ପାଣି ବହୁତଟ। ଆତ୍ମନିୟତಂ ସଦାହାରಂ ବିଗ୍ରହସ୍କାର ଧର୍ମାଦିବିଷ୍ଣୁ ଭୋର୍ଭସ୍ୱ। ଓಂ ଗଣପତ୍ୟାଦି କଳଦାନାମ ନୈବେଦ୍ୟಂ ସ୍ଥାନଗିରି ପ୍ରାଣାଦି ଦତ୍ତ୍ବା శ్రీకరమాంగ పుష్పాంజలి గృహీత్వా శ్వేతాంగం శ్వేతవస్త్రం శ్వేతకుసుమగణై పూజితం శ్వేతగంధై నీరాద్రి రత్నదీపై స్వర్ణతిలకో రత్నసింహాసనస్థో శ్రీపాదాంకుశాబ్జమయోరమనసో చంద్రమౌళిం త్రినేత్రో జయే గురు గురు గంగా భాసో పుష్పరాణి చ ఏతాని పుణ్యతీర్థాని। శివం కాళాతిక్రమ దోషగణ నాటి సప్రాయుచిత హోమ సంకల్పకాయ బ్రహ్మా విష్ణు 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 శుక్లాంబరధరం విష్ణు మృతివర్ణం దుర్భుజం ప్రసన్నం వదనం ధ్యాయ సర్వవిఘ్నోపశాంతై సుమతే సకల కళ్యాణం రాజమం తత్ప్రదాయతే। పురుష తమనిత్యం ప్రజాభీషణం పరిషమజగతాపాని పరికారణయాతి। గోవిందాంతరేకాచమం విష్ణు విష్ణు విష్ణు। అద్యః పుణ్యార్పిత భువనేశే మాసార్పణాశి భాగవతాశి ప్రత్యాయామిదౌ మఘానామ దేవగత్రే బృహస్పతివాసరే కుంభరాశి భాస్కర సింహరాశి చంద్రమసి एवं तथा పరమశివేషు భూమాది గ్రహ। ముహూర్తం కంతకేశు విధి విశేష విశిష్టాయం వేళాయం సుపున్నతి దోగత్రః। శ్రీమాన్ దివాకరదేవ సర్వేషు ధర్మోజ్ఞాః రేణుబాలాదేవ్యాः తస్య పుంసవనతామోకారాతిప్రమోదసవర్ణనారిసప్రాయశ్చిత్త హోమ గంధాది భాత హరిదాది రస వైశాల పూర్వక తథా శ్రీ పరమసంకల్పకృమ్యహం అత్యుదవసరంగం। పరిచే అస్మిని సంకల్పితే కర్మణి సిద్ధిరస్తు యావంతు మయా తన్మే మనః స్వసంకల్పమస్తు అస్తు స్వసంకల్ప నమస్కార జాగ్రతో దూరం దేవి దైవం తతో సప్తదైవైతి। శివసంకల్పమస్తు అస్తు శివసంకల్ప। బృహస్పతి సమోసాది సోమరాజా ఓం కోశీకతమసి మంగళరాయ ఓం సర్వసర్వతర్మేశ్వరం ధీనతర్విచ్చంతి తథా సుమనామ మంత్రయతి పుష్కర శంకర భస్కరతి బ్రహ్మవతి కళ్యాణి మామ శివాచం వదామితి। ఓం ఘోర స్వాహం గణపతయే నమః। वैशाखाय नमः ओम शंखनागाय नमः ओम पुलिकनागाय नमः ओम महापद्मनागाय नमः ओम दारिद्र्यनागेभ्यो नमः से सदा प्राणादीपं समुद्रां पत्रशोधारं दत्त्वा हस्तीकर्माङ्ग पुष्पाञ्जलिं गृहीत्वा ओम नेहि पाताल धरा বরেন্দ্র নাগাননা কীর্ণ রগীয়মান রক্ষোর কেন্দ্রা মম লোক সঙ্গে অনন্তরক্ষা ধর্মস্মরণীয় ষষ্ঠপ্রণাগেভ্यो ধ্যান পুষ্পাঞ্জলিं নিবেদয়ামি। মাংস ডাল ডাল দিଅନ୍ତୁ। ওম চিরভব বিড়ুভব আশ্রভব বাজ্যবন প্রত্যুভব সুদস্তমগ্নে পুরীসবাহন ଦିଅନ୍ତୁ ଦିଅନ୍ତୁ ହାତକୁ ଦେଇ ରାଶି ଟିକେ ଚାଉଳ ଟିକେ। ଓମ୍ ବୃହତ୍ତମେ ଅଛି ଟିକେ ତମର ଏଇଟା ବେଦ। यज्ञेन कलपन्तां ଚନ୍ଦନ ଟିକେ। आकारग्नुस्त्वामिन्द्रस्त्वा बृहस्पतिः तमोसाधि सोमराजः विवर्णकमाः समुच्यते। ହେଲା ନାଭିରେ ଟିକେ ଲଗାନ୍ତୁ ହେଲା। मङ्गलनामाग्नेऽद्य स्वाहा मङ्गलनामाग्नेऽद्य गन्धोर्नमः मङ्गलनामाग्ने शिरसि पुष्पाणि भूषत मङ्गलनामाग्नेऽद्य धूपः स्वाहा मङ्गलनामाग्नेऽद्य दीपः स्वाहा मङ्गलनामाग्नेऽद्य नानाविधं मृतनैवेद्यं स्वाहा नैवेद्यां ମଙ୍ଗଳ ଘୃତ ଆର୍ଯ୍ୟ ନୈବେଦ୍ୟಂ ସ୍ୱାହା ମାନେ ଅଗ୍ନିକି ଦବ ନୈବେଦ୍ୟ କହିକି କଞ୍ଚା କଦଳୀ ସେଉ ପାଚିଲା ସେଉ ଏମିତି ପକେଇଦେ ସେ କୁଣ୍ଡ ଉପରେ। ଆରେ ଅଗ୍ନି ଖାଇକି ନା ଜଳିଲେ ହବ ତାକୁ ପାଚିଲା ସବୁ ପାଚିଲା କଦଳୀ ଉପରେ ଢାଳି ଦଉଛନ୍ତି ଫଳ ଢାଳି ଦଉଛନ୍ତି। ଆରେ ଅଗ୍ନି ଖାଇ ଦେବୁ ସେ ତ ପାଣି ବାହାରିବ ସେଠୁ ସେ ଲିଭେଇଯିବ ମନକୁ। ଭୋର ସ୍ୱାହା ଭୋର ଘୃତ ପ୍ରାଣାୟ ସ୍ୱାହା अपानाय स्वाहा ओम व्यानाय स्वाहा ओम उदानाय स्वाहा ओम समानाय स्वाहा कमुकान्तपद्याद्यवाचमनीयकं जलमु स्वधा शुभेन शुचि चतुराज ग्रहणो ऋग्वेदाय ओम ऋग्वेदाय नमः ओम यजुर्वेदाय नमः ओम सामवेदाय नमः ओम अथर्ववेदाय नमः। तदुपरि समिधमेकं दत्त्वा पुण्यावाचनौ ओम पुण्याहं पुण्याहं पुण्याभयामृतं ब्राह्मणेभ्यः राज्ञप्रदानशिष्यां त्रिवत्सुगो तत्मनः दिवाकरदेव सर्वसुधर्मपत्न्या ऋणवलादिभ्यः शिमं तरेण कालातिकमदोषवन् अनादेश प्रायश्चित होम परमारम्भ क्रियते। नक्षत्राणामृतमस्तु सर्वे नवग्रह सम्यक् रूपेण एकादश भवन्तु शुभं भवतु शुभं भवतु शुभानि शुभं भवन्तु। ओम भुवो स्वाहा इदं भू अग्नये ऋग्वेदाय नमः यजुर्वेदाय नमः सामवेदाय नमः अथर्ववेदाय नमः। तदुपरि समिधमेकं दत्त्वा उत्तिष्ठ समिधमग्नौ प्रकेपाः ॐ भुवः स्वाहा इदं भुवः वायवे ऋग्वेदाय नमः यजुर्वेदाय नमः सामवेदाय नमः अथर्ववेदाय नमः। तदुपरि समिधमेकं दत्त्वा ॐ उत्तिष्ठ समिधमग्नौ प्रकेप ॐ स्वाहा स्वाहा इदं स्वाहा सूर्याय अग्निवायु सूर्येभ्यः। ଲାଗିବ।